ທຸກຄົນ ຂ້ອຍມີເລື່ອງຊິຖາມ. ຄືຂ້ອຍຢາກຖາມວ່າ ຕອນນີ້ຂ້ອຍປົກກະຕິ ຫຼື ບໍ່ປົກກະຕິ ຫຼື ທີ່ຜ່ານມາຂ້ອຍບໍ່ປົກກະຕິ ແລ້ວຕອນນີ້ຂ້ອຍປົກກະຕິແລ້ວ? ຂ້ອຍບໍ່ເຂົ້າໃຈຄືກັນທຸກຄົນ. ຄືປົກກະຕິນະນາ ຕາມຄວາມເປັນຈິງອະ ຂ້ອຍຊິນອນປະມານຕີ 1 ຫຼື ຕີ 2 ຫຼື ຊິເປັນທ່ຽງຄືນກະຢ່າ ທ່ຽງຄືນກະຢ່າຫັ້ນນະ. ຂ້ອຍຊິຕື່ນປະມານ 8 ໂມງເຄິ່ງຫາ 9 ໂມງ ກະຄື 2 ໂມງເຊົ້າຫາ 3 ໂມງເຊົ້າຫັ້ນນະທຸກຄົນ. ຂ້ອຍອາບນ້ຳອາບຫຍັງແລ້ວກະປະມານ 3 ໂມງເຄິ່ງຈັ່ງຊີ້ນະ ຄືເວລາປົກກະຕິຂອງຂ້ອຍທຸກມື້ ທຸກມື້ທຸກຄົນ. ແຕ່ມາສາມມື້ນີ້ນີ້ ຂ້ອຍຕື່ນ 7 ໂມງ 20 7 ໂມງ. ມື້ເຊົ້ານີ້ນີ້ ໜັກກວ່າໝູ່ 6 ໂມງ 6 ໂມງ 9 ນາທີ ຂ້ອຍຕື່ນ ຈົນຂ້ອຍຂາຍລູກຊິ້ນກັບນ້ຳແຂງໃສເນາະ ເພິ່ນມາສົ່ງນ້ຳແຂງຂ້ອຍແບບໂດນເຕີບ. ມີມື້ເຊົ້າລາວເຫັນຂ້ອຍລາວຈົນຮ້ອງ ໂອ້ຍ ລາວວ່າ ຕັ້ງແຕ່ລາວສົ່ງນ້ຳແຂງໃຫ້ຂ້ອຍມານີ້ ໂດນເຕີບທຸກຄົນ. ລາວບໍ່ເຄີຍເຫັນຂ້ອຍຕື່ນເຊົ້າຈັກເທື່ອ ລາວບໍ່ເຄີຍເຫັນ ລາວບໍ່ເຄີຍໄດ້ສົ່ງນ້ຳແຂງແລ້ວພໍ້ຂ້ອຍຈັກເທື່ອນະ ລອບເຊົ້າ. ລາວຊິສົ່ງຖິ້ມໄວ້ ແລ້ວລອບສວຍລາວຊິມາເກັບເງິນປະມານຈັກທ່ຽງ ຫຼື ບ່າຍ ຫຼືວ່າ 11 ໂມງຈັ່ງຊີ້ນະທຸກຄົນ ລາວຊິເຈີຂ້ອຍຫັ້ນນະ. ບາດນີ້ໃນຊ່ວງນີ້ກະຄືແບບ ມື້ນີ້ນີ້ຊິ 4 ທຸ່ມ ມື້ກ່ອນ 2 ທຸ່ມຂ້ອຍນອນ ມື້ວານນີ້ 3 ທຸ່ມຂ້ອຍນອນ ມື້ນີ້ນີ້ຈະ 4 ທຸ່ມຂ້ອຍຈະນອນລະທຸກຄົນ. ຂ້ອຍວ່າຮ່າງກາຍຂ້ອຍປົກກະຕິ ຫຼື ບໍ່ປົກກະຕິ ແຕ່ຖ້າຕາມປົກກະຕິຄືຂ້ອຍບໍ່ປົກກະຕິຕອນນີ້ ຫຼືວ່າທີ່ຜ່ານມາຂ້ອຍບໍ່ປົກກະຕິ ແລະ ຕອນນີ້ຂ້ອຍກຳລັງຈະປົກກະຕິບໍ? ຂ້ອຍເລີ່ມສັບສົນນະທຸກຄົນ. ແຕ່ໃດໆກະຕາມ ຕອນນີ້ຂ້ອຍປວດຂາແຮງໆ ທຸກຄົນເອີຍ. ນ້ຳໜັກໂຕຂ້ອຍຫຼາຍເນາະ ເຫຼືອອີກປະມານໜ້ອຍໜຶ່ງກະຮອດ 100 ໂລແລ້ວຕອນນີ້. ໂອ້ຍ ທຸກຄົນ ສາວຜູ້ໄທກະບໍ່ໄດ້ມາອັດຄລິບເວົ້າໂນຫົວມົວນຳຫຼາຍຄລິບເນາະ ເພາະວ່າສາວຜູ້ໄທຂາຍຂອງເນາະ ແລ້ວກະຫຼາຍຄົນຈະຖາມວ່າ ສາວຜູ້ໄທ ເຈົ້າຄືບໍ່ທັນໄດ້ໄປລາວບໍ ຫຼືວ່າຊິໄປລາວເມື່ອໃດ? ຕອນນີ້ຍັງຕິດທຸລະຢູ່ເດີເນາະທຸກຄົນ ໜ້າຈະເປັນຕົ້ນເດືອນໜ້າ ເດືອນໜ້ານີ້ໄປແນ່ນອນ 1000 ເປີເຊັນເນາະທຸກຄົນ ເພາະວ່າເດືອນນີ້ວັນທີ 28 ຕ້ອງຢູ່ໄທກ່ອນນະທຸກຄົນເນາະ. ເພາະສະນັ້ນກະຈັ່ງຢ່າຟ້າວລືມກັນເດີທຸກຄົນເນາະ. ຄລິບທາງຢູທູບກະດຽວຕັດໃຫ້ເບິ່ງ ຊ່ວງນີ້ກຳລັງມ່ວນໃນການຂາຍລູກຊິ້ນທອດຢູ່ນະທຸກຄົນ ກຳລັງມ່ວນກຳລັງມັນເນາະ. ແລ້ວຈັ່ງເຈີກັນເດີທຸກຄົນ ຄອມເມັນແດ່ເດີ ຄັນສົມມຸດວ່າຜູ້ໃດເຫັນນະນະທຸກຄົນ ເປີດການມອງເຫັນແດ່ ເພາະວ່າຊ່ວງນີ້ຢາກປິດກັ້ນຫຼາຍເຕີບຢູ່ຫັ້ນນະເນາະທຸກຄົນ. ຈັກໜ້ອຍຂ້ອຍກະຊິນອນແລ້ວລະ ສຽງຂ້ອຍກະເລີ່ມບໍ່ມີແລ້ວເນາະທຸກຄົນ ຈັກເປັນອີ່ຫຍັງ. ສະຫຼຸບຄອມເມັນບອກຂ້ອຍແດ່ວ່າຂ້ອຍປົກກະຕິ ຫຼື ຕອນນີ້ຂ້ອຍບໍ່ປົກກະຕິ ຫຼື ແບບນີ້ແຫຼະປົກກະຕິ ທີ່ຜ່ານມາຂ້ອຍບໍ່ປົກກະຕິ. ຂ້ອຍເລີ່ມສັບສົນແລ້ວນະທຸກຄົນ ຂ້ອຍງົງກັບເຈົ້າຂອງ ຫາຄຳຕອບບໍ່ໄດ້ ຢ້ານໄດ້ໄປພົບແພດຢູ່ຕອນນີ້.